ສະບາຍດີທຸກຄົນຈາກແອຟຣິກາ ປະເທດຕູນີເຊຍ. ຄລິບວິດີໂອນີ້ກະຫຼັງຈາກທີ່ກັບມາຈາກຮຳມາເມັດເນາະ, ນອນເຮືອນກະໄດ້ແຄ່ຄືນດຽວເທົ່ານັ້ນແຫຼະທຸກຄົນເອີຍ. ມື້ນີ້ຜູ້ໃຫຍ່ກະບອກຂ້ອຍເກັບກະເປົາທຸກຄົນເອີຍ, ພາຂ້ອຍອອກນອກບ້ານອີກແລ້ວ. ມີຄວາມຮູ້ສຶກວ່າຕັ້ງແຕ່ມາຕູນີເຊຍຫັ້ນນະ ບໍ່ຄ່ອຍໄດ້ຢູ່ເຮືອນປານໃດເດ້, ມີແຕ່ໄປກັບໄປທຸກຄົນ. ມື້ນີ້ກະພາກັນແບບວ່ານັ່ງແທັກຊີໄປເນາະ, ພໍດີວ່າບ່ອນທີ່ເຮົາຊິໄປມື້ນີ້ຫັ້ນນະ ເຮົາບໍ່ສາມາດທີ່ແບບວ່າຊິຂັບລົດເຂົ້າໄປໄດ້ຫັ້ນນະ, ພໍ່ໃຫຍ່ກະຄ່ອນຂ້າງວ່າກະແບບເປັນຫ່ວງລົດຫັ້ນລະ ກະເລີຍຈອດໄວ້ເຮືອນສະບາຍໃຈກ່ອນຫັ້ນນະ. ມື້ນີ້ກະພາກັນມາທີ່ຊີດີບູໄຊເນາະ. ເມືອງນີ້ກະຄ່ອນຂ້າງວ່າເປັນເມືອງທີ່ແບບວ່ານັກທ່ອງທ່ຽວແບບມັກມາທ່ຽວກັນຫັ້ນລະ. ອັນນີ້ກະເປັນທີ່ພັກຂອງເຮົາໃນຄືນນີ້ ກະຊິອອກສະໄຕແບບວ່າຕົບແຕ່ງກະເກົ່າໆແດ່ຊີ້ນະ. ເປັນໂຮງແຮມທີ່ບໍ່ໃຫຍ່ທຸກຄົນ, ໂຮງແຮມນ້ອຍໆ ມີບໍ່ຈັກກີ່ຫ້ອງເອງ, ແຕ່ວ່າກະຄ່ອນຂ້າງວ່າກະຄລາສສິກເດ້, ເກົ່າແບບຄລາສສິກຫັ້ນນະ. ວິວບັນຍາກາດນະກະດີໆ, ແຕ່ວ່າມື້ນີ້ຈັກວ່າເປັນຈັ່ງໃດທຸກຄົນ, ລົມນະແຮງ ແຮງ ແຮງອີ່ຫຼີເດ້. ນັ້ນລະ ຜູ້ໃຫຍ່ກະວ່າໄປ ແຕ່ລົມຈັ່ງໃດກະອອກໄປຍ່າງຫັ້ນລະ. ຂ້ອຍກະວ່າ ເອົາ ກ່ອນຊິອອກໄປຍ່າງນີ້ ຂ້ອຍກະຂໍແບບວ່າຕື່ມໜ້າກ່ອນຈັກໜ່ອຍເດີ, ແຕ່ງໜ້າຍັງບໍ່ແລ້ວ. ອອກຈາກບ້ານຫັ້ນນະ ພໍດີແທັກຊີມາກ່ອນຈັ່ງຊີ້ນະ. ກະເລີຍ ເອົາ ບໍ່ເປັນຫຍັງ ກະມາເຕີມເອົາຢູ່ໂຮງແຮມໄປກ່ອນຫັ້ນລະ. ເສັດແລ້ວ ມື້ນີ້ກະຕຽມໂຕອອກໄປຂ້າງນອກທຸກຄົນ. ກ່ອນຊິອອກໄປຍ່າງ ມື້ນີ້ກະຊິພາກັນແບບຍ່າງເລາະທົ່ວໂຮງແຮມໄປກ່ອນ. ເປັນຕາມາພັກອີ່ຫຼີເດ້ທຸກຄົນ. ເຫັນແບບນີ້ແຕ່ວ່າສະອາດສະອ້ານ. ຂ້ອຍມີຄວາມຮູ້ສຶກວ່າປະເທດຕູນີເຊຍນະ ບໍ່ວ່າຊິເປັນທີ່ພັກ ບໍ່ວ່າຊິເປັນແບບສະຖານທີ່ຕ່າງໆ ອີ່ຫຍັງນີ້ ແບບຄ່ອນຂ້າງວ່າແບບສະອາດເດ້. ແຕ່ວ່າຕາມຖະໜົນຫົນທາງມັນກະເປັນເລື່ອງປົກກະຕິ ເປັນເລື່ອງທຳມະດາເນາະ, ກະມີພລາສຕິກ ຂີ້ຫຍຸ້ງຂີ້ເຫຍື້ອກະຖິ້ມແບບວ່າບໍ່ຄ່ອຍເປັນທີ່ເປັນທາງປານໃດຈັ່ງຊີ້ນະ ຖ້າປຽບທຽບຢູ່ຢູໂຣບແລ້ວ. ແຕ່ວ່າກະຄ່ອນຂ້າງວ່າແບບສະອາດຫັ້ນນະ ເທົ່າທີ່ແບບວ່າທີ່ເຫັນນະຕອນນີ້ເດີ. ອາດຈະແບບວ່າແບບສະຖານທີ່ທີ່ເຮົາໄປແຕ່ລະທີ່ຫັ້ນນະ ຄ່ອນຂ້າງວ່າມັນກະເປັນແບບວ່າແຫຼ່ງນັກທ່ອງທ່ຽວໄປເນາະ, ເພິ່ນກະເລີຍແບບວ່າເຮັດໃຫ້ມັນແບບເບິ່ງສະອາດສະອ້ານຫັ້ນນະ. ເຮົາກະພາກັນຍ່າງເລາະເນາະທຸກຄົນ, ຄ່ອນຂ້າງວ່າກະເປັນເມືອງທີ່ແບບວ່າສວຍງາມເລີຍແຫຼະ. ເມືອງນີ້ນະກະເປັນຕາມາທ່ຽວຢູ່, ສ່ວນຫຼາຍຄົນມາທ່ຽວຢູ່ນີ້ກະຄົນຢູ່ຢູໂຣບຫັ້ນລະ ເພາະວ່າມັນກະບໍ່ໄກເນາະ, ແຄ່ນັ່ງເຄື່ອງມາກະປະມານແບບແຄ່ 2 ຊົ່ວໂມງເອງຈາກເຢຍລະມະນີຫັ້ນນະ. ຊ່ວງຍາມໜາວໆຈັ່ງຊີ້ນະ ຄົນກະຊິມັກມາທ່ຽວປະເທດຕູນີເຊຍ ເພາະວ່າປະເທດນີ້ກະຄ່ອນຂ້າງວ່າເປັນປະເທດທີ່ຮ້ອນຫັ້ນນະ. ຄົນກະຖາມວ່າອາກາດເປັນຈັ່ງໃດ? ອາກາດນະຮ້ອນ ຮ້ອນທຸກຄົນ ຮ້ອນອີ່ຫຼີເລີຍ 38 39 40 ອົງສາເລີຍແຫຼະ ບາງມື້ຫັ້ນນະ. ແຕ່ວ່າຢູ່ນີ້ມັນໜັກຮ້ອນແບບວ່າເປັນແຫ້ງໆຫັ້ນນະ, ຮ້ອນແບບວ່າຜິວແຫ້ງ. ຂ້ອຍກະມີຄວາມຮູ້ສຶກວ່າຕັ້ງແຕ່ມາທີ່ຕູນີເຊຍນີ້ ເປັນຜິວແຫ້ງ ມືແຫ້ງ ເປັນແບບວ່າທາຄຣີມຈັ່ງໃດກະແບບວ່າເອົາບໍ່ຄ່ອຍຢູ່ປານໃດຈັ່ງຊີ້ນະ. ນັ້ນລະກະຍ່າງເລາະໄປເນາະ. ຄລິບວິດີໂອນີ້ກະຄ່ອນຂ້າງວ່າກະຢາກຍາວແດ່ຫັ້ນລະທຸກຄົນເອີຍ, ກະຢາກໃຫ້ທຸກຄົນແບບໄດ້ຊົມວິວຊົມບັນຍາກາດນຳກັນເນາະ. ຍ່າງໄປຍ່າງມາຂ້ອຍກະບໍ່ໄຫວທຸກຄົນ ເພາະວ່າລົມມັນແຮງຫຼາຍອີ່ຫຼີ. ກະເລີຍຊວນພໍ່ໃຫຍ່ວ່າ ໄປ ເຮົາກັບໄປຫ້ອງເຖາະ ໄປນັ່ງດື່ມຢູ່ຫ້ອງດອກ. ຕອນແລກກະພາກັນຍ່າງເລາະເດ້ ຊິພາກັນແບບວ່າໄປຫານັ່ງດື່ມ ເປັນຄາເຟອີ່ຫຍັງຕ່າງໆຫັ້ນນະ. ແຕ່ວ່າອັນນີ້ເນາະ ດ້ວຍສາສະໜາຂອງເພິ່ນແຫຼະ ຄັນເຮົາຊິໄປນັ່ງດື່ມບາງສະຖານທີ່ ເພິ່ນກະບໍ່ໄດ້ຂາຍພວກເຄື່ອງດື່ມແອລກໍຮໍຈັ່ງຊີ້ນະ, ກະເລີຍກັບມາດື່ມຢູ່ຫ້ອງຂອງເຮົາແບບສະບາຍໃຈກ່ອນນະ. ແຕ່ວ່າຕາມໂຮງແຮມອີ່ຫຍັງຕ່າງໆ ເພິ່ນກະແບບສາມາດສັ່ງດື່ມແອລກໍຮໍໄດ້ຕາມປົກກະຕິຫັ້ນລະ. ຫັ້ນລະ ຕົກແລງມາ ບາດນີ້ກະພາກັນແບບວ່າໄປກິນເຂົ້າເນາະ, ກິນເຂົ້າກະກິນຢູ່ໂຮງແຮມນັ້ນລະທຸກຄົນ. ອັນນີ້ກະພໍ່ໃຫຍ່ສັ່ງມາໃຫ້ກິນເນາະ, ໄຂ່ເພິ່ນເອົາໄປທອດຫັ້ນນະ ແຕ່ວ່າກະຍັງບໍ່ທັນໄດ້ສຸກປານໃດດອກ. ມື້ນີ້ຂ້ອຍກະກິນເປັນຣິຊອດໂຕ້ເນາະ, ພໍ່ໃຫຍ່ກະກິນເປັນເນື້ອແລມຫັ້ນລະ. ກິນເສັດແລ້ວກະກັບມາຫ້ອງ ກະມາສັ່ງຂອງຫວານກິນທຸກຄົນເອີຍ.